ལ་དྭགས་ཨེགས་པྲེས་གཟིགས་མོ་པ་ལྷན་རྒྱས་ལ་ཇུ་ལེ་ཨས་ས་ལམ་ཨ་ལེ་ཀུམ། ཀ་ཟུག་ལ་དྭགས་ཨེགས་པྲེས་བརྒྱུད་དེ་ལ་དྭགས་སི་སྐད་དེ་ན་ལ་དྭགས་སི་གནས་ཚུལ་སྣ་ཚོགས་གཟིགས་ར་ཕུལ་ཅེས་སི་ངས་བརྩོན་འགྲུས་ཅོ་ཡོད། ཏེ་ནེ་ཀ་ཟུག་ཉེ་ཞ་ཚང་མས་གཟིགས་ཏེ་ནོག། ཏེ་ནེ་དེ་རིང་ང་ཏང་ཏེ་ནེ་ཡང་གླེ་བན་ཞུན་ཅེ་ང་ཏང་ཏེ་ནེ་ལ་དྭགས་གླེ་ནང་ང་ཏང་ཡང་མ་ངོ་རྒོལ་ཆེན་མོ་ཞིག་ང་ཏང་གླེ་ NTS གྲའུན་ཌི་ཀ་ང་ཏང་སོང་སྟེ་པིན། ཀ་ནང་ང་ཏེ་ནེ་སོ་ཤལ་ཨེག་ཊི་བིསྟ་ཞུ་ནང་ཏེ་ནེ་ང་ཏང་ཨིན་ཝའི་རོན་མེན་ཊལ་ཨེག་ཊི་བིསྟ་ཀ་བསོད་ནམས་དབང་ཕྱུག་གི་ཏེ་ནེ་ཟས་བཅད་ངོ་རྒོལ་ལ་ཞུགས་ཤེས་སི་ཁོང་ཐག་ཆད་གོ་ནང་དེ་རིང་སོང་སྟེ་པིན། ཏེ་ནེ་ང་ཏང་ལ་དྭགས་སི་ང་ཏང་སབ་ཀོ་མི་ཊི་ང་ཏང་ཡོད་པིན། HPC ནང་མཉམ་པོ་ང་ཏང་གླེ་ཨེ་པེགས་བོ་ཌི་ནང་ཏེ་ནེ་ཀར་གིལ་ཌེ་མོ་ཀྲེ་ཊིག་ཨ་ལའི་ཡན་སི་ཏེ་སབ་ཀོ་མི་ཊི་ང་ཏང་མི་ཊིང་བི་ནང་ཏེ་ནེ་མར་ཆི་ཚེས་པ་4 ང་ཏང་ཏེ་མི་ཊིང་བི་ནང་ཏེ་ཞལ་ཆད་ང་ཏང་ཞལ་ཆད་སལ་ཁན་བི་ནང་ཏེ་ནེ་ཅང་གྲུབ་འབྲས་པོ་ང་ཏང་རྒྱལ་ལ་ཞིག་མ་བིང་ཟེར་ཁན་པོ་ཏེ་ནེ་ཁོང་ངི་ཞུ་རུག་པིན། ཨིན་ནའང་ཏེ་ནེ་ཡུལ་ཀ་ཞིབ་གསལ་མོལ་ཅེས་སི་མིང་ན་ང་ཅག་མཉམ་པོ་ཏེ་ནེ་དག་ས་གླེ་ཨེ་པེགས་བོ་ཌི་ཡུཐ་ཏི་ང་ཏང་ཀོ་འོར་ཌི་ནེ་ཊར་ཅིཕ་ཀོ་འོར་ཌི་ནེ་ཊར་ང་ཅག་མཉམ་པོ་བཞུགས་ཏེ་ཡོད། བསྟན་འཛིན་ཆོས་འཕེལ། ཏེ་ནེ་ཁོང་ངི་ཀ་ནེ་ང་ཅག་ཞིབ་གསལ་དྲི་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ཀ་ཟུག་ཞིག་མོལ་ཨིན་ང་ཏང་ཏེ་ནེ་ངེས་ཐུབ་ཅིག་ལ་ང་མེད་ཆེ་ང་ཏང་ HPC མཉམ་པོ་ང་ཏང་ HPC ཧའི་པ་ཝར་ཀོ་མི་ཊི་ང་ཏང་ཞལ་ལྟ་གུན་ང་ཏང་སོང་སྟེ་པིན། ཀའོ་མར་ཆི་ཚེས་པ་4 ཞག་ག་ཨིན་ནའང་གྲུབ་འབྲས་གུན་ང་ཏང་ཡིད་ཚིམས་པོ་ཞིག་མ་ཡོང་ཟེར་ཁན་པོ་ཞུ་རུག་པིན། ཏེ་ཀ་ཉེ་རང་ཁོག་ཤི་ཞུན་ཀ་ས། ཚང་མ་ལ་ཇུ་ལེ། ཏེ་ནེ་ཚང་མའི་སྔོན་ལ་ངའི་གཅེས་པའི་ལ་དྭགས་སི་མི་མང་ལྷན་རྒྱས། ཏེ་ནང་ལ་དྭགས་ཨེགས་པྲེས་སི་ཏེ་ནེ་གཟིགས་མོ་པ་ལྷན་རྒྱས་ནང་བིའུ་ཝརས་ལྷན་རྒྱས་ཚང་མ་ལ་ཡང་ལན་གཅིག་ཇུ་ལེ་ནང་ས་ལམ་ཞུ་ཨིན། ཏེ་ནེ་ཚང་མའི་སྔོན་ལ་ཏེ་ནེ་ཧུ་སེན་ལ་ཏེ་ནེ་ཐུགས་རྗེ་ཆེ་ཞུ་ཨིན། ཏེ་ནེ་དེ་རིང་ང་ཡ་ཨི་ཀ་ཏེ་ཨི་ཟུག་ངེ་རི་དུས་སྐབས་ཕིངས་ཏེ་ཨི་ཀ་སྐྱོད་ཅེས་པོ་ལ། ཏེ་ནེ་དེ་རིང་ང་ཅིཕ་དག་ས་ང་ཀོ་འོར་ཌི་ནེ་ཊར་ཨེ་པེགས་བོ་ཌི་ཡུཐ་ཏི་ཀོ་འོར་ཌི་ནེ་ཊར་རི་ཚུལ་ལ་ཏེ་ནེ་ད་ཨིན་ཏེ་ནེ་ང་ཏང་4th of ཏེ་ནེ་ང་ཏང་མར་ཆི་ཞག་ག་ཏེ་ཌི་སི་ཞན་ཡོང་ཁན་བོ་ཏན་ཏན་ཨིན་ན་ཏེ་ནེ་ལ་དྭགས་སི་ཕེ་ཝར་ཨིན་ན་མ་ཡོངས། ཏེ་བོ་ནང་ཏན་ཏན་ཨིན་ན་ཏེ་ནེ་ཀ་ཟུག་ང་ཏང་ཨི་མི་ཊིང་བོ་ད་རུང་ཧན་ལ་ཏེ་སང་ཧན་ལ་ཡང་མི་ཊིང་གཉིས་སང་སོང་སྟེ་ཨིན་པིན། ཏེ་ཁོང་གུན་ནེ་ཏེ་བོ་ང་ཡ་ཐོངས་ཀི་སྒོར་གཞི་ཅི་ཕི་ཡ་བཏང་སྟེ་ཨིན་ཟེར་ཁན་བོ་ཅ་ཞུ་ན་མགྱོགས་པ་རང་ཨི་ལེག་ཤན་ཡོང་ཅེས་དུག། མགྱོགས་པ་རང་ཀོཌ་ཨོཕ་ཀོན་ཌག་ཆ་ཅེས་དུག། ཏེ་ཕི་ཡ་ཁོང་གུན་ནེ་སྒོར་གཞི་བཏང་ཁན་བོ་ང་ཡ་སབ་སབ་ཐོང་དུག་པིན། ཏེ་ནང་ང་ཏང་ད་ང་ཏང་ཧའི་པ་ཝར་ཀོ་མི་ཊི་ཏེ་ནེ་ང་ཏང་མི་ཊིང་ང་ཏང་སབ་ཀོ་མི་ཊི་མཉམ་པོ་ཆ་ཅིག་ཏེ་ནེ་ཁོང་སབ་སབ་ཏེ་བོ་ཞུ་རུག་ཟེར་ར་རག་པིན་ཀི་སིགས་ཤེ་ཌུལ་ནང་ UT with legislature statehood གུན་པ་ཏང་ཉན་ཅེས་མེད་ཟེར་ཁན་ཅིག་ཙོགས་ཤིག། ཏེ་ནེ་ཨི་བོ་དེ་རིང་ངས་ཨི་ཀོ་ཤན་བོ་དྲི་ཉིན་རག། ཏེ་ནེ་ད་པད་ཚེ་ཏང་མི་ཉན་ཅེས་ཤིག་ཨི་བོ་ཅི་ནོག་ཞུ་ཅེས་ཨིན་ལེ། དེ་རིང་ངས་ཨི་རྩ་ཁྲིམས་སི་ལེའུ་6 པ་ under the constitution ཨིན་ན་ཏེ་ནེ་ང་ཏང་རྩ་ཁྲིམས་སི་ནང་སལ་སལ་བྲིས་ཏེ་ཡོད་ཁན་ཅིག་ཀ་ཊྲའི་བལ་ཨེ་རི་ཡ་ཅེ་ན་96, 90 above ཏེ་ནེ་ང་ཏང་ཊྲའི་བལ་པི་པལ་ཡོད། ཏེ་གུན་ལ་སིགས་ཤེ་ཌུལ་ཐོབ་ཆོག་ཨིན། ཏེ་ནེ་ཁོང་གུན་ལ་ཏེ་ན་ང་ཏང་ཁོའི་ཀལ་ཅར་ཨའི་ཌེན་ཊི་ཊི་གུན་སྐྱོབ་དགོས་ཨིན་ཟེར་ཏེ་ཏང་བྲིས་ཏེ་ཡོད་ཙང་ཏེ་ནེ་ང་ཏང་དེ་རིང་ང་ཏང་སེན་ཊར་གོ་མེན་ནེ་ལ་དྭགས་ཙོགས་སེ་ན་ཏེ་ཟུག་ཆད་ན་ཏེ་ནེ་ལ་དྭགས་སི་ཕི་ཡ་ཨི་བོ་མ་སྐྱོ་མེ་སྤེ་ར་ཞིག་ནང་ཏེ་ནེ་ལ་དྭགས་སི་ཏེ་ནེ་ང་ཏང་རུ་ལིང་གོ་མེན་གུན་ཏེ་ནེ་ང་ཏང་ཨི་ང་ཏི་ཌི་སི་ཞན་གུན་ནེ་ན་ཏེ་ནེ་ཁོང་གུན་ནེ་ཏེ་ནེ་ཚང་མའི་སང་ཏེ་ནེ་ང་ཏང་རོལ་ཆེན་མོ་ཁོང་གུན་ནེ་ཨིན་པིན། ཨིན་ནའང་དེ་རིང་ཁོང་གུན་ནེ་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཟེར་ཁན་ཅིག་ཞུ་རུག་ག་ལ་ལེ། ཏེ་ནེ་དེ་རིང་ངས་ཨི་བོ་ཞུ་ཅེས་ཨིན། ཏེ་ནེ་དིང་རང་ཏེ་ནེ་ང་ཏང་ BJP ཏེ་ནེ་ཁོའི་འཐུས་མི་ཞིག་གི་ཏེ་བོ་མོལ་ཏེ་དུག་པིན་ཀི་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་པོ་ནན་དགོས་ཤེས་ཨིན་ནོག་ཟེར་ཅིག་ལ་དྭགས་ལ། ཏེ་ནེ་ངས་ཨི་ཀོ་ཤན་བོ་སབ་སབ་དྲི་ཅེས་ཨིན། དེ་རིང་ང་ཏང་ལ་དྭགས་སྒོམ་དོ་ཤམ་སོད་པར་སུམ་ང་ཏང་ NTS སི་ཊེ་ཌི་ཡམ་ཙོགས་སེ་ཀ་དེན་ཞག་ང་ཏང་3rd of February ཞག་ག་པོ་ལོ་གྲའུན་ཌ་ནེ་ཀ་ཡོངས་ཏེ་ཟེར་ཏེ་ཨིན་པིན་ཀི་ང་ཡ་སིགས་ཤེ་ཌུལ་ཁོ་རང་དགོས་ས་ཟེར་ཅིག། ཨི་ཝན་ཀི་ཉེ་རང་གུན་ནེ་ཡང་ཏེ་ནེ་རང་ཡི་ཏེ་ནེ་མེ་ནི་ཕེསི་ཊོ་ན་ཐེངས་གཅིག་མན་ལེ། ཐེངས་གཉིས་གཉིས་ཁོང་གུན་ནེ་ཏེ་ནེ་ང་ཏང་སིགས་ཤེ་ཌུལ་ནེ་ལ་དྭགས་ལ་ང་ཡི་ཁྱོངས་ཏེ་ཏང་ཟེར་ཏེ་བྲིས་ཏེ་ཨིན་པིན། ད་དེ་རིང་ཁོང་གུན་ནེ་ཟེར་དུག constitutional safeguard in the line of Sixth Schedule, on the line of Sixth Schedule, ये सब क्या है? ལ་ཡ་ན་པབ་ལིག་ག་ཧ་གོ་ཅུག་ཏེ་ནེ་ང་ཏང་ཨི་ཟུག་ཤིག་ཨིན་ནོག་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཨི་ཟུག་ཤིག་ཡ་ཏང་ཅེས་ཨིན་ནོག་ཟེར་ཏེ་ཏེ་བོ་ཅང་རྒྱུས་མི་དུག། གཉིས་པ་ངས་ཨི་བོའང་ཏན་ཏན་ཅོ་ཨིན། དེ་རིང་ང་ཏང་ཨི་སིགས་ཤེ་ཌུལ་བོ་ཨེ་པེགས་བོ་ཌི་ཌི་མཱནཌ་མན་ལེ། ཨི་བོ་ལ་དྭགས་སྒོམ་དོའི་ཌི་མཱནཌ་ཨིན་སིགས་ཤེ་ཌུལ་བོ། ཏེ་ཕི་ཡ་དེ་རིང་ཨེ་པེགས་བོ་ཌི་ཏེ་ནེ་ང་ཏང་ཨི་ང་ཏང་མ་སལ་ཚང་མ་ཁུར་ཏེ་ཨིན་ལེ། ཀ་ས་ལེ། ཀ་ས་ལེ། ཏེ་ནེ་ཀ་ཟུག་ང་ཏང་ཏེ་ཆོས་འཕེལ་ལི་ང་ཏང་དག་ས་ཞིབ་གསལ་ཉམ་པོ་མོལ་ལ་ཛད། ཏེ་ནེ་ཀ་ཟུག་ལ་དྭགས་ཏེ་ནེ་ང་ཏང་ཡུལ་ང་ཏང་མི་མང་ཚང་མས་ཏེ་ནེ་ང་ཏང་ཞུ་བ་ཨིན་པིན། ཏེ་ནེ་སྔོན་ལ་ང་ཏང་ཏེ་ནེ་ཞུས་ཏེ་ཨིན་པིན། ཏེ་ནེ་ལ་དྭགས་ལ་ཏེ་ནེ་སིགས་ཤེ་ཌུལ་དགོས་དོམ་ཡོད་ཟེར་ཅེས་ཞུ་ན་རྩ་ཁྲིམས་སི་ང་ཏང་སྲུང་སྐྱོབ་པོ་སིགས་ཤེ་ཌུལ་ལི་ནང་ལོགས་ཀ་དགོས་ཤེས་ཨིན་ཅེས་ཞུ་ན་ལ་དྭགས་པོ་ང་ཏང་ཚང་མ་མཁྱེན་མཁྱེན་ཨིན་ནོག། ཏེ་ནེ་ཊྲའི་བལ་ང་ཏང་ཀོ་མུ་ནི་ཊི་ཅིག་ང་ཏང་ཐིག་ཡ་ནོག། ལ་དྭགས་པོ་ཁྱེར་ཏེ་ན་ང་ཏང་ཀ་བེ་ན་ང་ཏང་ཏེ་ནེ་90 སང་ང་ཏང་ཐལ་ལེ་ང་ཏང་ཙོགས་ཤིག་ང་ཏང་ཀོ་མུ་ནི་ཊི་ཁོ་རང་ང་ཏང་ཊྲའི་བལ་བཞུགས་ཏེ་ནོག། ཨིན་ནའང་ཏེ་གུན་ནི་ཕི་ཡ་ང་ཏང་ཤེ་ཌུལ་ཊྲའིབ་ང་ཏང་རྩ་ཁྲིམས་སི་ནང་ཡོད་ཁན་ཅིག་ཏེ་ནེ་ང་ཏང་ཁོང་ངི་ཞུ་རུག་ལེ། ཏེ་ནེ་ང་ཞ་ཏེ་བོ་རྩོད་དེ་ཨིན། ཅང་ང་ཞ་ང་ཏང་ཐེ་བ་ན་སོ་སོ་ཞིག་ང་ཞ་རྩོད་དེ་མེན་ཟེར་ཁན་པོ་ཏེ་ནེ་ཡང་ཀ་ཟུག་ཞིག་ཉེ་རང་ཞུ་བ་རིག་ཕུལ་ཨིན་ལེ། ཏེ་ནེ་ང་ཏང་རུ་ལིང་གོ་མེན་ཊི་ཏེ་ནེ་ཀ་ཟུག་ང་ཏང་སྤེར་ན་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་པོ་ནན་དགོས་ཤེས་ནོག་ཟེར་ཁན་པོ་ཀ་ ཏེ་བོ་ཀ་ཟུག་ཞིག་ཞུན་ཞན་ནི་ཀོན་སི་ཊི་ཊུ་ཤན་སེཕ་གཱརཌ་པོ་ང་ཏང་ནན་གོ་ཤེས་པིན་ན་ཡང་ཧན་ལང་ཏང་ཉན་ཅེས་ཙོགས་ཤིག་མེད་པིན་ན་ལོ་བཞི་ཧན་ལང་ཏེ་ནེ་སལ་ཉན་ཅེས་ཙོགས་ཤིག་དུག་པིན་པ་ལ་ལེ་རུ་ལིང་ང་ཏེ་བོ་ཀ་ཉེ་རང་ཀུ། ཏན་ཏན་ལ་ལེ་ཏེ་ནེ་ང་ཏང་ཀོན་སི་ཊི་ཊུ་ཤན་སེཕ་གཱརཌ་མོལ་ལ་ཅིག་ཏེ་ནེ་དང་ང་ཏང་མཁྱེན་མཁྱེན་པ་ནོག། ཏེ་ནེ་ང་ཏང་སབ་ཀ་མི་ཊི་ཉམ་པོ་ཆ་ཅིག་ཁོ་ཡེ་ང་ཏང་ཀོན་སི་ཊི་ཊུ་ཤན་སེཕ་གཱརཌ་ཨི་བོ་ཏང་སྟེ་ཨིན་ཟེར་ཏེ་ཏེ་ནེ་ཀ་ཚེ་རིང་རྡོ་རྗེ་ལགས་རུ་ཏེ་བོའང་མོལ་ལ་རག་པིན། 371 ཨིན་ནོག་ཧེ་ཟེར་ཅིག་ཏེ་ནེ་ང་ཏང་ཁོ་ཡེ་ང་ཏང་དང་ཁོང་གུན་ནེ་ཏེ་ནེ་ང་ཏང་ཏེ་ན་ལོ་ནང་རི་ལེ་ཊེཌ་ཨེགས་པར་ཊ་གུན་ཁྲིད་དེ་སོང་སྟེ་ཏེ་ཁོང་གུན་ནང་ཞིབ་འཚལ་ཅོས་ཏེ་མོལ་ལ་རག་པིན་ཨ་ལ་ལེ། ཏེ་བོ་རང་དེ་རིང་ངས་སྤེ་ར་ཅིག་ཅིག་ཡང་ཏན་ཏན་མ་ཏེ་ནེ་ང་ཁག་ཅན་ཅོས་ཏེ་ཞུ་ཉིན་རག། ཏེ་ནེ་དང་ང་ཏི་ཀོལ་ཏང་ཅིག་ཧ་ལ་ལེ་ཏེ་ནེ་ང་ཏང་རི་ལི་ཇི་ཡས་ཨོར་ག་ནའི་ཟེ་ཤན་ཚང་མས་ལེ་བན་ཨིན་ཟེར་ར་ཅིག་ཏེ་ནེ་ང་ཏང་མི་མང་ཁ་ཅིག་གི་མི་རི་པི་རི་ཛེན་ཊེ་ཊིབ་ཁ་ཅིག་གི་བན་ཅོ་ཅེས་མན་དེ་རིང་ང་ཡེ་ཏེ་ཟུག་ཟེར་ཁན་དེ་ཡང་ཟེར་དུག། ཨིན་ནའང་དེ་རིང་ང་ཨི་ཀ་ཇམ་མུ་ཡོད། ཇམ་མུ་ཏེ་ནེ་ང་ཏང་ཀོས་ཟེར་ཅིག་ང་ཏང་ཧ་ཏིག་དུག། ཏེ་ནེ་ཁོ་ཡང་ཨ་ཅོ་ལེ་ཏེ་ནེ་ལ་དྭགས་ནེ་བཞུགས་ཏེ་ནོག། ཁོ་ཡང་དེ་རིང་ང་ཏང་ཁོང་གུན་ནེ་ང་ལ་དྭགས་བསམས་ཏེ་དེ་རིང་ཁོ་ཡང་ཧ་ཏི་བོ་ཉི་མ་ཚེ་རེ་བན་ཅོས་ཏོག་ལེ། ཏེ་ནེ་ཏེ་བོ་ང་ཏན་ཏན་ནེ་ན་ལ་དྭགས་པའི་ཏེ་ནེ་ང་ཏང་ཏེ་ཨེག་ཛམ་པལ་ཅིག་ཏང་ཉན་དུག་ལེ། ཏེ་བོ་མ་ནོག་ཀི་ང་ཏང་དེ་རིང་བན་ཅོ་མེད་ང་ཡ་བན་ཅོ་ཅེས་ཉན་ཅེས་མེད་ཟེར་ན་ཏེ་ནེ་དེ་རིང་བན་མ་ཅོ་ན་ཏན་ཏན་ལ་ཏེ་ནེ་ལོ་ལྔ་དྲུག་ཅིག་ནེ་ཉེ་རང་ཚང་མ་རང་ངི་ཧ་ཏི་བོ་ཕངས་ཏེ་ཆ་གོས་ཟེར་རང་ངི་ལ་དྭགས་པོ་ཕངས་ཏེ་ཆ་གོས་ཟེར་ཞུ་ཅེས་ཨིན། ཏེ་བོ་ནང་ཀོན་སི་ཊི་ཊུ་ཤན་སེཕ་གཱརཌ་གལ་ཏེ་སྐ་ཏན་ཏན་ལ་ང་ཡ་ཀོན་སི་ཊི་ཊུ་ཤན་སེཕ་གཱརཌ་གོ་ཤེས་ཨིན་པིན་ན་ཉེ་རང་ཚང་མས་ལོ་བཞི་ལྔའི་ཧན་ལ་ཀོན་སི་ཊི་ཊུ་ཤན་སྤེ་ར་ཀོན་སི་ཊི་ཊུ་ཤན་སེཕ་གཱརཌ་སྤེ་ར་ཏང་གོས། ཏེ་བོ་ཁོང་གུན་ནེ་མ་སལ་ལེ། གོ་མ་ཁོང་གུན་ནེ་ང་ཏང་ཨེམ་པི་ཨི་ལེག་ཤན་ཟ་ནེ་ཀའུན་སི་ལར་ཨི་ལེག་ཤན་ཟ་ནེ་ཁོ་ཡིན་ཏེ་ན་བོར་ཏེ་ཡོད་པིན་གྱི་ཨན་ཌར་ད་སིགས་ཤེ་ཌུལ་ང་ཡི་སེཕ་གཱརཌ་ཁྱོངས་ཏེ་ཏང་ཨིན་ཟེར་ཏེ། ཏེ་ནེ་ཉེ་རང་ཚང་མ་ཨི་བོ་སིལ་ལ་ལ་ད་རུང་ཊའིམ་གོ་ཤེས་ཨིན་ན་ལེ། ད་སིགས་ཤེ་ཌུལ་བོ་སིལ་ལ་ལ་ད་རུང་ཊའིམ་གོ་ཤེས་ཨིན་ན་ལ། ད་རུང་ང་ཏང་ད་རུང་རུ་ལིང་གོ་མེན་གུན་ནེ་ཟེར་ར་ནོག། ད་རུང་པྲེ་ཤར་ཏང་ནོག། ད་རུང་ང་ཏང་སིགས་ཤེ་ཌུལ་ལེ་ཅི་ཏོང་འགྲིག་ག་ཡོད་ན་ཁོང་གུན་ན་པྲེ་ཤར་ཏང་ཅེས་གོ་ཤེས་ཞུ་རུག། ཏེ་ནེ་དེ་རིང་ངས་ཨི་བོ་ཟེར་ཅེས་ཨིན། ལ་དྭགས་སི་ན་ཌི་མོ་ཀྲེ་སི་ཚར་ཏེ་ཨིན་ན་ད་དེ་རིང་། དེ་རིང་ལ་དྭགས་སི་ན་ཏན་ཏན་ཨིན་ན་ང་ཏང་མི་ཅིག་ཅིག་སྤེ་ར་ཨེགས་པྲེས་ཅོ་ཉན་ཅེས་ཤིག་ཊའིམ་གྱི་དུས་སྐབས་ཅིག་ཏང་ཅེས་ཨིན་ན་མན་ཞུ་ཅེས་པོ་ཨིན། དེ་རིང་ང་ཡུཐ་ཅིག་ཨིན། ཡུཐ་ཅིག་ཨིན་པ་ནེ་ཕར་ལ་ང་ལ་དྭགས་སི་ཕི་ཡ་ཚེར་ཀ་རག་ཀ་རུ་དུག་སེ་ཡོད་ནང་དེ་རིང་ང་ལ་དྭགས་པོ་ང་རི་སྙིང་པེ་ན་ཁུར་ཏེ་འགྲུལ་ལད། ཨིན་ནང་དེ་རིང་ངས་ལ་དྭགས་སི་སྐོར་ལ་སུ་ཞིག་གི་ཨབ་ཝ་ཕེ་ལའི་ཅོ་འགྲོ་ཨེ་པེགས་བོ་ཌི་ང་ཏང་ཀ་ལེ་གུན་ནེ་ཏེ་ཀ་ང་ཏང་ཏེ་ཟུག་མོལ་ལད་ན་ཏན་ཏན་ཨིན་ན་མ་འགྲིག་ཨིན་ནོག། ཏེ་ན་ང་ཏང་ཡུཐ་ཚང་མའི་ད་མོསཊ་རི་སི་པོན་སི་བི་ལི་ཊི་བོ་ཨིན་ནོག་ཀི་ང་ཏང་ཚང་མའི་ཨི་ང་ཏི་རི་སི་པོན་སི་བི་ལི་ཊི་ཨིན་ནོག། ང་ཏང་གུན་ནེ་སིགས་ཤེ་ཌུལ་བོ་གྱེན་ལ་ཁྱེར་ཨིན། ཡུཐ་ཚང་མ་ཅུབ་ཅེ་དུག་གོ་ཤེས་མ་ནོག། སི་ཊུ་ཌེནཊ་ཨེ་སོ་སི་ཨེ་ཤན་ཚང་མ་རང་རང་ཀ་རུ་ཡོད། ཇམ་མུ་ཅན་དི་གར་ལྡི་ལི་རང་རང་ངི་ཇ་གི་ཀ་དུག་སྟེ་ཚོགས་འདུ་རེ་ཆུན་རེ་ཅོས་ཏེ་ཨི་ཀ་གྲབས་བསྡུར་ཅོས་ཏེ་ལ་དྭགས་པོ་ནི་ཞིག་དུག། ང་ཏང་ཚང་མ་སྟིང་ནེ་ཨིན་ནེ་ཀ་དུག་ཅེས་ཨིན་ན་ཟེར་ཅིག་ཨི་གྲབས་བསྡུར་གུན་ནང་ཏང་གོ་ཤེས་མ་ཁག་ཅན་མཐོང་རག་ཀ་ས་ལེ། ཀ་ས་ལེ། ཐུགས་རྗེ་ཆེ། ཏེ་ནེ་ཀ་ཟུག་ཆོས་འཕེལ་ཏེ་ནེ་མ་ཞིབ་གསལ་ཉམ་པོ་མོལ་ལ་ཛད། ཏེ་ནེ་ཀ་ཟུག་ཁག་ཅན་ཨིན་ཞུ་ཁན་བོ་ཨིན་ནང་ཏེ་ནེ་ང་ཞ་ཉམ་པོ་ཡང་ཏེ་ནེ་ང་ཏང་ལེ་ཨེ་པེགས་བོ་ཌི་ཡུཐ་ཏེ་ང་ཏང་མེམ་བར་ཅིག་མེམ་བར་བཞུགས་སོད་ཨཁ་ཏར་ལེ། ཏེ་ཁོང་ངི་ཀ་ནང་ཊི་ཅར་སི་བརྩོན་འགྲུས་ཅོན་ཉེ་ར་ཏེ་ནེ་ང་ཏང་གཞོན་ནུ་ཁྱོག་ཐོང་ང་ཏང་གུན་ལ་ཅི་ང་ཏང་ན་ཆུང་གུན་ལ་ཅི་ལྗགས་ལོན་འགྲིག་སལ་ཨིན་ཙམ་ཞིག་ཁག་ཅན་ཨིན་ནོག། ཏེ་ནེ་ང་ཏང་ཀ་བསོད་ནམས་དབང་ཕྱུག་གུན་ཏེ་ནེ་ང་ཏང་ཟ་ཚད་ངོ་རྒོལ་ལ་བཞུགས་ཏེ་ནོག། སོང་པ་ཏེ་བོའི་ཀ་ཉེ་ར་ཀ་ཟུག་ཞིག་ཞུ་བ་ཕུལ་ཁན་ཞུ་བ་ཕུལ་ཁན་ཏེ་བོ། ཐེང་ཀིའུ་ཟེར་ལེ། ཏེ་ནེ་ཀ་ཟུག་གི་ཆོས་འཕེལ་ལེ་མོལ་ལ་ཛད་ཞིབ་གསལ་ཅོས་ཏེ་ཏེ་ནེ་ནམ་ཞིག་ན་ང་ཏི་ཕོར་པོའིནཊ་ཨེ་ཇེན་ཌ་བོ་ང་ཏི་ལེ་ཨེ་པེགས་བོ་ཌི་དང་ཀར་གིལ་ཌེ་མོ་ཀྲེ་ཊིག་ཨ་ལའི་ཡན་སི་གཉིས་ཀའི་ཟུང་འབྲེལ་ལ་ཏེ་ནེ་མི་ནིས་ཊྲི་ཨོཕ་ཧོམ་ཨེ་ཕེར་ཨིན་ན་ཏེ་ནེ་ཚེར་གཅིག་མན་གཉིས་མན་ཏེ་ནེ་སབ་ཀ་མི་ཊི་མི་ཊིང་གུན་ནང་གཉིས་སོང་། ཏེ་ནེ་འབྲུག་སྒྲ་རྫུན་མ་མི་བིང་ཅེས་པོ་མ་ཕམ་པོ་སོང་ང་ལེ། ང་ཏང་ལ་དྭགས་པ་ཚང་མའི་ཕི་མ་རེ་བ་ཆེན་མོ་ཡོད་པིན། ང་ཏང་བསམས་ཏེ་ཡོད་པིན་གི་ང་ཏང་དང་ཏེ་མི་ཊིང་མི་སྟིང་ན་ང་ཏང་རྒྱ་ལ་ཨ་ཟུག་ཞིག་གི་ཐོབ་པས་ན་བསམ་སྟེ་ཨིན་ན་ཞིག་ཡང་མི་ཐོབ་ཅེས་པོ་མ་སྐྱོ་མེད་སྤེ་ར་སོང་། ཏེ་ནེ་ཏེ་ཀ་ངས་མང་པོ་ཞིག་མ་ཞུ་བ་ཏེ་ནེ་གཞོན་ནུ་ལ་ཏེ་བོ་ཞུ་ཨིན་ས་མ་རག། ཏེ་ནེ་ང་ཏང་ཀ་ཟུག་ཀ་བསོད་ནམས་དབང་ཕྱུག་སྐུ་མདུན་ཨེག་ཊི་བིསཊ་ང་ཏང་བཞུགས་ཏེ་ནོག། ཀ་ལའི་མེཊ་ཨེག་ཊི་བིསཊ་ཞུ་ནང་ཏེ་ནེ་ཁོང་ནི་ཨན་ཤན་པོ་ད་འགོ་འཛུགས་ཅོས་ཟེར་ཏེ་ཞུ་བ་ཕུལ་ཏེ་ནོག་ལ་ལེ། ཏེ་ནེ་ང་ཏང་ཀའོ་གཞོན་ནུ་ལ་དྭགས་དང་ཕི་ལོག་ག་ཡོད་ཡ་ལ་དྭགས་སི་ནང་ཡོད་ཀའོ་ན་ཀ་ཐུགས་ཉན་ཅེས་མེད། ཏེ་ཟ་ཆད་ངོ་རྒོལ་ལི་ནང་ཐུགས་ཉན་ཅེས་མེད། ངས་ཏེ་གཞོན་ནུ་ཚང་མ་ངས་ཞུ་བ་ཞིག་ཕུལ་ཨིན་ས་མ་རག། ལ་དྭགས་ཨེ་པེགས་བོ་ཌི་ཡུཐ་ཏེ་ཕྱོགས་ན་ཏེ་ནེ་ཉེ་ཞ་རང་ཚང་མས་ཏེ་ནེ་རང་རང་སྐད་པོ་ཀ་freedom of expression and speech ང་ཏང་ཞུ་བ་ཨར་ཊི་ཀལ་ 19(1)A ཨ་ཟུག་པོ་ང་ཏང་རའིཊས་པོ་ང་ཏང་ར་ཡུས་ཟ་ཏེ་རའིཊ་པོ་ང་ཏང་སོ་ཤལ་མི་ཌི་ཡ་ཨིན་འགྲོ་ཀ་ཟུག་མི་ཌི་ཡ་པི་ལེཊ་ཕོམ་རིགས་ཨིན་ཡོད་ན་ཡ་ང་ཏང་སི་ཊུ་ཌེནཊས་ཡུ་ནི་ཡན་མ་མང་པོ་ཞིག་ང་ཏི་ལ་དྭགས་སི་ལ་དྭགས་དང་ཕི་ལོག་ག་ཡོད་དེ་ནོག། ཏེ་ཚང་མའི་མེམ་བར་ཚང་མ་ཨིན་འགྲོ་ཏེ་ནེ་ཏེ་རི་པི་རི་ཛེན་ཊེ་ཊིབ་ཚང་མ་ངས་ཞུ་བ་ཕུལ་ཨིན་ས་མ་རག། ཨི་ཀ་ཉེ་ཞའི་སོ་ཤལ་མི་ཌི་ཡ་གྱོད་དེ་ཉེ་ཞའི་ཌི་ཡ་ཟད་ཉེ་ཞའི་ཅི་བསམ་ཚུལ་ཡོད་ཏེ་ནེ་ཨི་ཀ་རྒྱབ་སྐྱོར་རུན་མ་གོ་ཤེས་ རྒྱབ་སྐྱོར་ཅོ་གོ་ཤེས་པོ་ད་ཨི་ཏུས་སི་ཀ་མ་ཁག་ཅན་ནི་རོག་ངས་སམ་མ་རག། ཏེ་ཕི་ངས་གླེ་ཨེ་པེགས་བོ་ཌི་ཕྱོགས་ནེ་ཡུཐ་ཚང་མ་ལག་པ་བཅིངས་ཏེ་ངས་ཏེ་ཞུ་བ་ཕུལ་ཨིན་སམ་མ་རག། ཉེ་ཞ་ཚང་མས་སོ་ཤལ་མི་ཌི་ཡ་བརྒྱུད་དེ་ཉེ་ཞ་ཅི་ཞིག་གི་4་པོའིནཊ་ཨེ་ཇེན་ཌའི་སྐོར་ལ་སི་ཊེཊ་ཧུཌ་དང་སིགས་ཤེ་ཌུལ་སྐོར་ལ་མོལ་གོ་ཤེས་པོ་མི་མང་ལ་ལ་དྭགས་མན་ཏེ་ནེ་ལ་དྭགས་དང་ཕི་ལོག་ག་རྒྱ་གར་ནང་བ་པུ་ར་འཛམ་བུ་གླིང་ང་ཡུལ་སྤེ་ར་གུན་ཁྱབ་གོ་ཤེས་མ་ཁག་ཅན་ནི་རོག་ངས་སམ་མ་རག། ཏེ་ནང་ངས་ཞུ་ཨིན། ཐུགས་རྗེ་ཆེ། ཀ་ས་ཧུ་སེན་ལེ། ཏེ་ནེ་ ཀ་ས། སོ་རི་ཏེ་ནེ་ང་ཡང་ཨིན་ཊར་རབ་ཅོ་གོས་ས་རག། ཏེ་ནེ་དག་ས་ང་ཡ་ཨི་ཀ་ཇམ་མུ་ཏེ་ནེ་ཨི་ཀ་ལཱསྚ་ཌེ་ཡོངས་ཏེ་དག་ས་ཁ་ཐལ་ལ་ལེ། ཨིན་ན་ང་ཏང་དག་ས་ང་ཏང་ཚང་མ་མཁྱེན་མཁྱེན་པ་ནོག། གནམ་གྲུའི་ཏེ་ནེ་གླ་ཆ་བོ་ཏེ་ནེ་མ་གུས་པོ་སོང་སྟེ་ཏེ་ནེ་མང་པོ་མ་ཆ་ཏེ་ནེ་ཁ་ཏེ་ཡང་འདུག་སེ་འདུག། ཏེ་ནེ་ཏེ་ཀ་སྣན་མ་ང་ཏང་ལ་དྭགས་པ་ཏེ་ནེ་རོཌ་བན་ལུས་ཤེས་སི་ཀ་ནང་དཀའ་ངལ་བར་དོ་མང་པོ་ཆ་རུག། ཏེ་ནེ་ང་ཡ་ཨེ་པེགས་ཡུཐ་ཏེ་དག་ས་ང་ཡ་མེམ་བར་གཉིས་ཏེ་ན་ཟུ་ང་ཡ་ཨི་ཀ་ནེ་ཁྱོག་ཐོང་མ་མང་པོ་ཏེ་ནེ་ང་ཡང་མགྱོགས་པ་ཀ་བསོད་ནམས་དབང་ཕྱུག་ལག་པ་ནང་ལག་པ་འཐམས་ཏེ་ཡ་ཀ་ང་ཡ་ཧང་ག་སི་ཊྲའིཀ་ག་ཆ་ཅེས་ཨིན་ཞུས་ཏེ་ན་ལ་དྭགས་སི་མི་མང་ལྷན་རྒྱས་ལ་ང་ཡ་ཨི་ཀ་ནེ་ཞུ་བ་སལ་སལ་ཕུལ་ཏེ་ཨིན། ཀ་ས་ཇུ་ལེ། ཐུགས་རྗེ་ཆེ་ལེ། ཏེ་ནེ་ཀ་ཟུག་གོ་ལེ་ང་ཏང་ཏེ་ནེ་ཨེ་པེགས་བོ་ཌི་ཡུཐ་ཏེ་ང་ཏང་ཀོ་ཨོར་ཌི་ནེ་ཊར་བཞུགས་སེ་ནོག། ཏེ་ནེ་ཁོང་ཡང་མ་ཞིབ་གསལ་ཉམ་པོ་མོལ་ལ་མཛད་དེ་ནེ་གཞན་ཏེ་ནེ་ཀ་ཟུག་ང་ཏང་འབྲུག་སྒྲ་གུན་བིང་གོ་ཤེས་པིན་ཨིད་སིམས་པོ་རིག་བིང་མ་ཐུབ་པ་ཨིན་ནོག་ཞུ་ཁན་པོ་ཏེ་ནེ་ཨིན་ནང་ཏེ་ནེ་ལ་དྭགས་ལ་ང་ཏང་སིགས་ཤེ་ཌུལ་མ་གཏོགས་ཡང་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཞུས་ཏེ་ཡང་ཚིར་ཀ་ཞིག་ང་ཏང་ཨར་ཊི་ཀལ་371་ཏེ་ཟུག་ཞིག་ཅང་གོ་ཤེས་མན་ཟེར་ཁན་པོ་ཁོང་ནེ་ཞིབ་གསལ་སལ་སལ་ཅོ་འ་མཛད། ལ་དྭགས་ལ་ཏེ་ནེ་སིགས་ཤེ་ཌུལ་གོ་ཤེས་ཨིན་ཟེར་ཁན་པོ་ཏེ་ནེ་ཁོང་ཞིབ་གསལ་ཅོས་སེ་མོལ་ལ་མཛད། སུ་ཞིག་ཏེ་ནེ་ཡང་ཨན་ཤན་ལ་བཞུགས་ཤེས་ཨིན་ན་ཏེ་ནེ་ཁོང་ཨི་ཏེ་ཞུ་བ་ཕུལ་འདུག། ཏེ་ནེ་ང་ཏང་NDS གྲའུནཌ་ནི་མདུན་ལ་ཏེ་ནེ་མར་ཊར་སི་མེ་མོ་རི་ཡལ་པཱརཀ་ཡོད་དེ་ནོག། ཏེ་མདུན་ལ་སྐྱོད་དེ་ཉེ་ཞ་རང་གུན་ཏེ་ཀ་བཞུགས་ཉན་ཅེས་ཨིན་ནོག། ཏེ་ནེ་མང་པོ་མི་ཞུ། ང་མོ་ཧམ་མད་ཧུ་སེན་ལ་དགོངས་པ་སལ་ལ་མཛད། ཡང་གཟིགས་སེ་བཞུགས་ས་མཛད། ལ་དྭགས་ཨེགས་པྲེས། ཇུ་ལེ། ཝ་ས་ལམ།